ທຸກຄົນ ຫຼັງຈາກອ້ອນລົງຄລິບໄປເນາະວ່າ ເອື້ອຍເນາະ ເພິ່ນໄດ້ໄປໃຊ້ຄົນລະເຄິ່ງເນາະທຸກຄົນ ແລະກະຈະມີຫຼາຍໆຄົນເນາະມາຄອມເມັນໃນຊ່ອງອ້ອນວ່າ ອຸ້ຍ ແມ່ກະໄດ້ຄືກັນເດ້ທຸກຄົນ ແຕ່ວ່າບໍ່ແມ່ນໄດ້ຄົນລະເຄິ່ງເນາະ ໄດ້ເງິນສະຫວັດດີການແຫ່ງລັດ ອັນນີ້ບໍ່ຕ້ອງເຕີມ ເຂົາໃຫ້ເປັນເງິນສົດເລີຍ ເພິ່ນວ່າ. ໂອ້ຍ ອ້ອນເຫັນແລ້ວກະດີໃຈແທນຄົນໄທຫຼາຍໆເລີຍຈ້າ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ ມື້ນີ້ມາພົບມາພໍ້ກັບອ້ອນເຊັ່ນເກົ່າເຊັ່ນເຄີຍແລ້ວຄ່ະທຸກຄົນຄ່ະ. ທຸກຄົນຄ່ະ ມື້ນີ້ເຮົາກໍຍັງບໍ່ຫຍຸ້ງເນາະ ຄືອ້ອນນະກໍໄດ້ເຂົ້າໄປເບິ່ງເນາະ ໃນເພຈຂອງຄົນລະເຄິ່ງພລັສເນາະ ເພິ່ນກໍໄດ້ລົງກ່ຽວກັບ ເຂົາເອີ້ນວ່າຫຍັງ ແບບວ່າ ສະຫວັດດີການສຳລັບຄົນໄທ ເດັກແລກເກີດ ຜູ້ສູງອາຍຸ ບັດຄົນຈົນບໍ ແລະກະ ໂອ້ຍ ຫຼາຍໆຢ່າງເລີຍທຸກຄົນຄ່ະ. ອ້ອນເຫັນແລ້ວ ໂອ້ ອ້ອນວ່າ ມັນມີແບບນີ້ດ້ວຍເນາະ ແບບເຫັນແລ້ວກະເວົ້າແລ້ວກະອັນນັ້ນເນາະ ສຳລັບຄົນໄທຫັ້ນນະ ອ້ອນເຫັນແລ້ວ ໂອ້ ອ້ອນວ່າ ເນຍ ອີກຄົນໜຶ່ງເພິ່ນມາຄອມເມັນ ເພິ່ນວ່າ ທຸກຄົນ ທີ່ອ້ອນວ່າໄດ້ໃຊ້ຄົນລະເຄິ່ງເນາະ ເພິ່ນບອກວ່າ ແມ່ບໍ່ໄດ້ຄົນລະເຄິ່ງ ໄດ້ບັດສະຫວັດດີການແຫ່ງລັດ 2000 ບໍ່ຕ້ອງເຕີມເງິນ ໄປຊື້ໄດ້ເລີຍ. ໂອ້ໂຫ ສ່ວນຄົນລະເຄິ່ງເນາະ ເພິ່ນກໍມີຄົນບອກວ່າ ເຂົາຫ້າມຊື້ເຫຼົ້າ ບຸຫຼີ່ ຫວຍ ແລະ ອີກຫຼາຍຢ່າງຈ້າ. ໂອ້ໂຫ ອີກຄົນໜຶ່ງເພິ່ນກໍຍັງບອກວ່າ ລັດຖະບານຈ່າຍໃຫ້ຄົນລະເຄິ່ງທົ່ວປະເທດ ໃຊ້ງົບເປັນໝື່ນລ້ານ ສາວອອນ. ໂອ້ໂຫ ໃຊ້ງົບເປັນໝື່ນລ້ານເນາະ ຂະໜາດວ່າຈ່າຍແຄ່ 20 ລ້ານຄົນໄດ໋ນີ້ ເພາະວ່າໃນໄທເນາະ ກໍຈະມີປະມານ 77 ລ້ານ ຫຼື 78 ກໍບໍ່ແນ່ໃຈຄືກັນນະ ນະປັດຈຸບັນນີ້ເນາະ. ຢາກໃຫ້ຄົນແກ່ລັດຖະບານອອກໃຫ້ໝົດ ສະບາຍຈ້າຄົນໄທ. ແມ່ນອີ່ຫຼີ ຄືເພິ່ນເວົ້າເນາະ ສະບາຍຄົນໄທເນາະ. ແລ້ວເມື່ອບໍ່ນານມານີ້ເນາະ ອ້ອນກໍໄດ້ເຂົ້າໄປເບິ່ງວ່າ ຄົນລະເຄິ່ງພລັສ ຟື້ນເສດຖະກິດໄທ 4 ວັນ ສະພັດຍອດໃຊ້ຈ່າຍພຸ່ງເກືອບ 9,000 ລ້ານ. ໂອ້ໂຫ ບອກໄດ້ເລີຍວ່າ ບໍ່ວ່າຈະເປັນແມ່ຄ້າຊາວຂາຍເນາະ ໜ້າຕາຍິ້ມແຍ້ມແຈ່ມໃສ ບໍ່ວ່າຈະເປັນຜູ້ທີ່ຊື້ເນາະ ຄົນໄທທີ່ເຂົາໄດ້ຄົນລະເຄິ່ງເນາະ ເຂົາກະຍິ້ມແຍ້ມແຈ່ມໃສ ເພາະວ່າລັດຖະບານເຂົາຈ່າຍໃຫ້ນັ້ນເອງເນາະ. ແລ້ວອີກ ອັນນີ້ກໍຄືລາຍການເງິນເຂົ້າເດືອນພຶສຈິກາຍົນ 2568 ເນາະ ວັນທີ 10 ພຶສຈິກາ 2568 ເງິນອຸດໜູນເດັກແລກເກີດ 600 ບາດ ຂອງລັດຖະບານເນາະ. ເດັກແລກເກີດກໍໄດ້ເງິນເດືອນລະ 600 ບາດ ທຸກຄົນ. ອັນນີ້ຄືອ້ອນກໍໄດ້ຮູ້ມາຄ່າວໆແລ້ວ ແຕ່ວ່າກຳລັງເຫັນວ່າ ເອີຍ ມັນກໍຈະມີເດັກແລກເກີດນຳເນາະ ແລ້ວກໍອີກຄົນໜຶ່ງກໍບອກ ເບ້ຍຍັງຊີບຜູ້ສູງອາຍຸ 600 ບາດ ຫຼື 1,000 ບາດຕໍ່ເດືອນເນາະ, ເບ້ຍຄວາມພິການ 800 ບາດ ຫຼື 1,000 ບາດຕໍ່ເດືອນເນາະ. ແລ້ວກໍວັນທີ 14 ພຶສຈິກາຍົນ 2568 ຄ່າປ່ວຍການ ອສມ ບໍ ຫຼື ການ ລສມ ກໍບໍ່ແນ່ໃຈ 2,000 ບາດຕໍ່ເດືອນເນາະ. ອັນນີ້ແລ້ວກໍວັນທີ 20 ເດືອນພຶສຈິກາຍົນເນາະ ເງິນເພີ່ມເບ້ຍຄວາມພິການ 200 ບາດຕໍ່ເດືອນ. ອໍ ກໍຄືເພີ່ມໃຫ້ ແຕ່ບໍ່ແນ່ໃຈວ່າຄົນພິການໄດ້ 800 1,000 ເພີ່ມໃຫ້ອີກ 200 ກໍຊິເປັນ 1,200 ບໍທຸກຄົນເນາະ. ອັນນີ້ຄົນພິການໄດ໋ເນາະ ອັນນີ້ຄົນພິການເນາະ. ແລ້ວກໍເງິນສົງເຄາະບຸດຜູ້ສູງອາຍຸ ລອບເກັບຕົກເດືອນລະ 100 ບາດ ຍ້ອນຫຼັງ 8 ເດືອນ. ໂອ້ໂຫ ອັນນີ້ຍອດເກັບຕົກເນາະ. ແລ້ວກະວັນທີ 8 ເງິນສົງເຄາະບຸດ 1,000 ບາດຕໍ່ເດືອນຂອງປະກັນສັງຄົມ. ໂອ້ໂຫ ທຸກຄົນ ອີ່ຫຍັງຊິວ່າມັນມີຫຼາຍຂະໜາດນີ້ນະ. ມັນມີທັງເງິນເດັກແລກເກີດ ແລ້ວກະເບ້ຍຜູ້ສູງອາຍຸເນາະ ແລ້ວກະເບ້ຍຄວາມພິການ ແລ້ວກະຄ່າປ່ວຍເນາະ ແລ້ວກະເງິນເພີ່ມຄວາມພິການ ອັນນີ້ກໍເພີ່ມຂຶ້ນມາອີກ ເງິນສົງເຄາະບຸດກໍໄດ້ອອກມາອີກ ແລ້ວກໍເງິນສົງເຄາະບຸດເດືອນລະ 1,000 ບາດ ຂອງຄົນທີ່ມີປະກັນສັງຄົມອີກ. ມີແຕ່ໄດ້ກັບໄດ້ອີ່ຫຼີນະທຸກຄົນ ປະເທດໄທນີ້ເນາະ. ຄືເຮົາເຫັນຫຼາຍໆຄົນ ແລ້ວກໍດີໃຈແທນເຂົາເນາະ ທີ່ວ່າເຂົາໄດ້. ແຕ່ພີ່ໆ FC ຄະ ແຕ່ຢ່າສູ່ຖາມເນາະວ່າອອນເຄີຍໄດ້ບໍ່? ບໍ່ເຄີຍເນາະ. ອັນນີ້ຄືບໍ່ເຄີຍເນາະ ເວລາອອນເຫັນອີ່ຫຍັງທີ່ມັນແປກໆໃໝ່ໆເນາະ ອອນກໍຈະອອກມາເວົ້າ ແລ້ວກໍບາງຄັ້ງກໍອາດຈະອອກມາ ແບບ ເກີດເປັນຄົນໄທນີ້ມັນໄດ້ເງິນເດືອນຕັ້ງແຕ່ແລກເກີດເລີຍບໍເນາະ ແລ້ວກະຫຼັງຈາກສູງອາຍຸ ເວົ້າງ່າຍຄືຜູ້ສູງອາຍຸເນາະ ອາຍຸ 60 ບໍ ຫຼືວ່າ 70 ກໍບໍ່ແນ່ໃຈນະທຸກຄົນນະ ກໍໄດ້ເງິນອີກເນາະ ກໍໄດ້ເງິນອີກ ແລ້ວກະຄົນພິການເນາະ ກໍໄດ້ເງິນອີກ ກະເວົ້າງ່າຍກໍຄືມີແຕ່ໄດ້ກັບໄດ້ເນາະ ແຕ່ສຳລັບອອນນະ ກຳລັງເພິ່ງມາໄດ້ເງິນປະກັນສັງຄົມ ຂອງທີ່ວ່າເຮົາເຮັດປະກັນສັງຄົມນີ້ແຫຼະ ເພາະວ່າຄ່າຄອດບຸດນັ້ນແຫຼະ ກຳລັງມາໄດ້ເນາະ ໄດ້ແຄ່ນີ້ອອນກໍດີໃຈແລ້ວນະ ເພາະວ່າເຮົາກໍສົ່ງເນາະ ບາງຄົນກໍອາດຈະໄດ້ເປັນເລື່ອງປົກກະຕິ ແຕ່ສຳລັບອອນນະ ເປັນແບບວ່າ ມັນແປກໃໝ່ຫັ້ນນະ ສຳລັບອອນນະທຸກຄົນ ມັນແປກໃໝ່ເບິດຫັ້ນນະ ເຮັດອີ່ຫຍັງກໍມັນແປກໃໝ່ເບິດ ມັນ ແບບນັ້ນກໍໄດ້ເນາະ ແບບນີ້ກໍໄດ້ເນາະ ອີ່ຫຍັງປະມານນີ້ ຄືອອນເຫັນແລ້ວມັນມີຄວາມສຸກເນາະທຸກຄົນ ມີຄວາມສຸກວ່າ ຜູ້ນັ້ນຜູ້ນີ້ເຂົາກໍໄດ້ເນາະ ອີ່ຫຍັງ ແລະເຮົາໄດ້ກາຍເປັນວ່າໄດ້ເປັນຜູ້ຮັບຫັ້ນນະ ກໍເລີຍແບບດີໃຈແທນ. ແລ້ວພີ່ໆ FC ເດ້ຈ້າເນາະ ໄດ້ຄົນລະເຄິ່ງບໍ່ ຫຼືວ່າໄດ້ຂອງບັດສະຫວັດດີການແຫ່ງລັດ ກໍຢ່າລືມມາຄອມເມັນກັນເດີຈ້າທຸກຄົນຄ່ະ. ນີ້ແຫຼະເນາະ ຟື້ນຟູເສດຖະກິດຂອງໄທເນາະ ທັງຄົນໄທກໍໄດ້ໃຊ້ຈ່າຍ ແມ່ຄ້າຊາວຂາຍ ແລະກະຄົນລູກຄ້າເນາະ ກະຄືຄົນໄທທຸກຄົນນັ້ນແຫຼະເນາະ ເຂົາໄດ້ສິດສ່ວນນີ້ຫັ້ນນະ ເຫັນແລ້ວກໍດີໃຈແທນເຂົາເນາະທຸກຄົນຄ່ະ. ໂອເຄເນາະຈ້າ ຄລິບນີ້ອອນເອງກໍຕ້ອງຂໍໂຕລາໄປພຽງເທົ່ານີ້ເດີຈ້າ. ພີ່ໆ FC ມີຄວາມຄິດເຫັນຢ່າງໃດກັນແດ່ເພີ່ມເຕີມ ກໍຢ່າລືມຄອມເມັນມາພູດຄຸຍກັບອອນເດີຈ້າ. ສຳລັບຄລິບນີ້ໄປແລ້ວຄ່ະ ສະຫວັດດີຄ່ະ.